ནང་པའི་ཆོས་སྐུལ་ཚོགས་པའི་བཞུགས་པའི་རིན་པོ་ཆེ་ལྷན་རྒྱས། མཁན་པོ་ལྷན་རྒྱས། དགེ་བཤེས་ལྷན་རྒྱས། འཕགས་པའི་དགེ་འདུན་ལྷན་རྒྱས། ཡང་ཚོགས་པའི་ཚོགས་གཙོ་བཀའ་བཀྲ་ཤིས་དབང་རྒྱལ་གཙོས་པའི་ཚོགས་མི་ཆོས་གྲོགས་མི་མང་ལྷན་རྒྱས་ཚང་མ་ལ་ཇུ་ལེ། ཐོ་རེ་ཉི་མའི་གཟའ་སྐར་འཕྲོད་སྦྱོར་རི་སྐོར་ལ་བསྡུས་པ་ཞིག་ཞུ་ཡིན། ཐོ་རེ་ཟླ་བ་4པའི་ཚེས་པ་21 གཟའ་མིག་དམར། ཕྱི་ཟླ་ཇུན་ནི་ཏ་རིག་17་ཊིའུ་སི་ཌེ། ཐོ་རེ་སྐར་མ་མོན་གྲེ་འདུག་ཇུ། འཕྲོད་པོ་མེ་ཆུ་འཕྲད་འདུག། མེ་ཆུ་འཕྲད་པ་འཆི་བའི་སྦྱོར། འཆི་བའི་སྦྱོར་བ་སྲོག་འཕྲོག་བྱེད། བསད་ལས་ངན་བྱེད་དུག་སྦྱོར་དང་། ཕ་རོལ་མཐུ་གཏད་ཕུང་བྱེད་བཟང་ཟེར་རེ། དེ་ནས་ང་ཏང་ཞག་འཕྲོད་བཙོག་པོ་ཡིན་ནོག། དེ་ནས་བསད་ལས་སི་རིགས། དུག་བཏང་ཅེས་སི་རིགས། ཕ་རོལ་མཐུ་གཏད་ཕུང་བྱེད་དེ་ཚང་མའི་ཕི་ཡ་བཟང་ང་ཙོགས། ལས་ངན་པ་ངོ་ནི་ཕི་ཡ། དེ་མིན་པ་ང་ཏི་ལས་བཟང་པོ་མཛད་ཅེས་སི་ཕི་ཡ་འཕྲོད་ངན་པ་ཡིན་ནོག་ཇུ། ཡང་ཐོ་རེ་རྟེན་འབྲེལ་སྐྱེ་མཆེད་ཉི་མ་ཆུ་འབྲུག་ཉིན་སྤར་དང་ཉིན་སྨེ་དགུ་དམར་འདུག། ཐོ་རེ་གཅིག་གསུམ་མགྲོན་པོའི་རྣམས་སྒོ་སྐྱོད་པ་སང་། ཡང་ཐོ་རེ་གཉེན་ཚན་ལ་མགྲོན་དེ་ཟུག་སལ་ཆ་ཟེར་ན་རྒྱལ་ལ་ཡིན་ནོག་ལེ། ཡང་ཐོ་རེ་མེ་ལྷ་མེད་པ་ནོག་ཇུ། ཀླུ་ཐེབས་འང་མེད་རུག་ཇུ། ཉི་ཕྱེད་རྟ་ཡི་དུས་ན་ཕ་ལ་དེ་ནས་ས་བདག་བི་ཏི་ཡང་ཡོད་དེ་ནོག། དར་ལྕོག་སྤར་ཅེས་ལ་མར་ངོའི་ནང་ང་མ་སྤར་ན་འགྲིག་གི་ནོག་ཇུ། ཐོ་རེ་ཉི་མའི་གཟའ་སྐར་འཕྲོད་སྦྱོར་རི་སྐོར་ལ་བསྡུས་པ་ཞིག་ཞུས་ཟིན། ཞིབ་གསལ་རང་རང་ཡུལ་ལི་རྩིས་པ་དཔོན་པོ་རྣམས་ནང་བསྟུན་ན་མཛད། ཚང་མ་ལ་ཇུ་ལེ།